ܕܪܫܢܐ ܝܘܚܢܢ ܫܬܝܡܢ، ܡܢܝܘܬܐ ܕܣܕܪܐ 12 ܣܦܪܝܐ، ܕܪܫܐ ܕܐܪܒܥܐ ܡܢ ܕܐܝ ܫܫܠܬܐ ܕܕܪܫܐ، course ܩܕܡܝܐ. ܦܣܘܩܐ ܬܪܝܢܐ، ܓܒܪܐ ܡܠܘܐܐ ܬܪܝܢܐ ܐܝܬܠܢ ܬܟܪܙܬܐ ܚܛܝܬܐ. ܚܕ ܡܢ ܗܪܬܐ ܙܥܘܪܬܐ ܐܡܪ ܗܘܐ ܠܝ ܪܫ ܬܟܪܙܬܐ ܚܛܝܬܐ ܐܘ ܡܢ ܕܪܫܐ ܕܚܫ ܠܗ ܕܝܗ، ܛܦܣܢ ܒܗܘܝܢܐܝܬ ܦܢܝܬܐ ܕܝܘܬܪܢܐ ܠܫܘܝܘܬ ܫܘܐܠܐ ܕܐܬܝ. X ܒܘܫ ܓܘܪܬܐ ܘܫܘܝ 0، Y ܒܘܫ ܓܘܪܬܐ ܘܫܘܝ 0، Y ܒܘܫ ܙܥܘܪܬܐ ܘܫܘܝ 3، X ܝܬܝܪ 3، Y ܒܘܫ ܙܥܘܪܬܐ ܘܫܘܝ ܓܠܘܙܐ، X ܝܬܝܪ 7. ܚܪܬܐ ܟܐܢ ܟܬܘܒ ܪ̈ܫܘܬܐ ܦܢܝܬܐ ܕܝܘܬܪܢܐ، ܘܬܚܒ ܫܘܝܘܬܐ ܕX ܘY ܕܝܗܘܐ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ ܠܐܬܐ ܕܝܘܬܪܢܐ، P ܫܘܝ 10، X ܝܬܝܪ 16، Y. ܐܢܐ ܡܢܗܪܢ ܐܢܐ ܟܠܗ ܡܢܕܝܢ̈ܐ ܓܘ ܕܐܘܐ ܫܘܐܠܐ ܕܝܢ. ܩܕܡܝܐ ܓܪܓ ܩܡ ܪܫܡܚ ܐܢܐ ܐܪܒܥܐ ܫܪ̈ܛܐ. ܐܢܐ ܐܪܒܥܐ ܫܘܐܠ̈ܐ ܕܝܠܗ ܓܘ ܕܐܘܐ ܣܘܐܠܐ ܕܝܢ، ܐܢܐ ܐܪܒܥܐ شروط ܝܠܗ ܓܪܓ ܩܡ ܪܫܡܢ ܠܗ. ܡܢܕܝ ܩܕܡܝܐ ܐܝܬܠܝ X ܒܘܫ ܓܘܪܐ ܘܫܘܝ 0، ܒܛܦܣܢ ܩܕܡܝܐ ܒܛܪܝܣܐ، ܒܪܫܡܢ ܛܪܝܣܐ، X ܫܘܝ 0. ܚܘܪ، ܐܝܬܠܢ ܐܚܢܝ ܐܘܐ ܐܠܡܪܐ X ܫܘܝ 0، ܐܘܐ ܝܠܗ ܣܪܢܐ ܕX، ܘܐܘܐ ܣܪܢܐ ܕY ܝܠܗ. X ܫܘܝ 0، ܐܘܐ ܝܠܗ ܛܪܝܣܐ X ܫܘܝ 0. ܐܘܐ ܝܠܗ X ܫܘܝ 0. ܣܪܢܐ ܕY ܝܠܗ X ܫܘܝ 0. ܘܐܠܡܪܐ X ܒܘܫ ܓܘܪܐ ܘܫܘܝ 0. ܒܘܫ ܓܘܪܐ ܘܫܘܝ 0، ܐܝܐ ܦܢܝܬܐ ܦܝܫܬܐ ܕܐܘܐ. ܐܝܐ ܦܢܝܬܐ ܒܬ ܗܘܝܐ. ܒܘܫ ܓܘܪܐ ܘܫܘܝ 0. ܐܝܬܠܢ ܐܦ ܐܟܐ ܒܣ ܒܬܪ ܕܐܟ ܐܠܡܪܐ Y ܒܘܫ ܓܘܪܐ ܘܫܘܝ 0، ܪܫܡܢ Y ܫܘܝ 0. Y ܫܘܝ 0، ܪܫܡܚ، ܪܫܡܚ، ܪܫܡܚ Y ܫܘܝ 0. ܐܘܐ ܝܠܗ Y ܫܘܝ 0. ܣܪܢܐ ܕX ܐܘܐ ܝܠܗ Y ܫܘܝ 0. ܘܐܠܡܪܐ Y ܒܘܫ ܓܘܪܐ ܡܢ 0، ܐܝܕܢ ܐܝܐ ܦܢܝܬܐ، ܐܝܐ ܦܢܝܬܐ ܟܠܗ ܝܠܗ ܥܠܘܠ، ܐܝܐ ܦܢܝܬܐ ܪܫ ܣܪܢܐ ܕY. ܩܛܥܬܐ ܒܝܢ ܕܐܢܐ ܬܪܝ، ܐܟܐ ܒܫܝܦܢܐ ܘܐܟܐ ܒܫܝܦܢܐ، لأن ܐܟܐ Y ܒܘܫ ܙܥܘܪܬܐ ܒܬ ܗܘܝܐ ܡܢ 0 ܠܐ ܝܠܗ ܩܒܠܬܐ، ܐܟܐ X ܒܘܫ ܙܥܘܪܬܐ ܡܢ 0 ܠܐ ܝܠܗ ܩܒܠܬܐ. ܩܕ ܐܘܢܐ ܬܪܝ شروط ܩܕܡܝ̈ܐ، ܐܝܐ منطقي ܝܠܗ ܕܐܡܪܢ ܓܘ ربع ܩܕܡܝܐ، ܐܡܪܚ ܠܗ ܓܘ رياضيات ܐܘ ܫܡܐ ܕܝܗ ܝܠܗ ربع ܩܕܡܝܐ، ܕܝܠܗ X، Y ܒܘܫ ܓܘܪܬܐ ܡܢ 0 ܘX ܒܘܫ ܓܘܪܬܐ ܡܢ 0. ܐܢܐ ܬܪܝ ܫܪ̈ܛܐ ܩܕܡܝ̈ܐ ܒܣܢܝܘܬܐ ܡܨܚ ܪܫܡܚ ܠܗ. ܐܕܝܐ ܪܫܡܚ ܐܢܐ ܬܪܝ ܫܪ̈ܛܐ، ܐܢܐ ܬܪܝ ܛܪ̈ܝܣܐ، ܐܢܐ ܬܪܝ ܡܬܦܪܫܢܝܬ̈ܐ. ܚܕ ܡܢܝܗܝ ܪܫܡܚ، ܐܝܬܠܢ ܐܚܢܝ ܡܠ ܗܘܐ ܠܢ ܐܡܝܪܐ Y ܙܥܘܪ ܡܢ ܘܫܘܝ 3، X ܝܬܝܪ 3. ܪܫܡܚ ܡܢܕܝ ܩܕܡܝܐ ܛܪܝܣܐ، ܛܪܝܣܐ. ܬܩܘܠܬܐ، ܕܝܠܗ ܬܩܘܠܬܐ ܕܝܗ Y ܫܘܝ 3، X ܝܬܝܪ 3. ܘܦܝܫܐ ܠܢ ܐܢ ܐܢܐ ܐܝ 3 ܚܕ ܕܢܐ ܫܩܠܚ ܠܗ X 0، Y ܟܡܐ ܝܠܗ ܚܕ ܕܢܐ، Y 0، X، ܐܝ X ܡܫܢܐ ܠܗ ܓܒܐ ܪܒܐ ܦܝܫܐ ܠܢ ܒܣܢܝܐ. ܝܥܢܝ Y ܡܫܢܐ ܠܗ ܓܒܐ ܪܩܡ ܠܒܠ ܠܗ ܓܒܐ ܐܚܪܢܐ، ܒܣ ܒܣܢܝܐ ܛܠܚ ܘܩܬ ܐܝ ܪܩܡ ܡܫܢܐ ܠܗ ܓܒܐ. 3X ܐܙܠ ܠܗ ܓܒܐ ܐܚܪܢܐ ܦܝܫܐ ܠܝ ܓܠܘܙܐ 3X ܝܬܝܪ Y ܫܘܝ 3. ܚܙܘ. ܪܫܡܢ ܐܘܐ ܛܪܝܣܐ ܕܝܠܗ ܒܝܪܐ ܒܐܢܐ ܬܪܝ. ܚܕ ܕܢܐ ܓܪܫܢ ܚܕ خط ܐܟܐ ܛܠܚ ܡܒܝܬܘ، ܫܩܘܠ ܐܢ X ܗܘܝܐ 0، ܡܬܒ ܠܗ ܐܝܕܘܟ ܪܫ 0 X ܟܠܗ، ܦܝܫܐ Y ܫܘܝ 3. ܡܬܒ ܠܗ 3 ܐܟܐ. Y ܫܘܝ 3. ܗܝܟ ܠܐ ܡܬܒ ܠܗ خط، ܐܢܐ ܐܝܐ ܚܠܛܘܬܐ ܢܘܝܬ ܠܗ، ܠܐ ܡܬܒ ܠܗ ܗܝܟ تقسيم ܕܝܢ. ܡܬܒ ܠܗ ܐܢܐ تقسيمات ܒسنتيمترات ܓܪܓ ܗܘܝ، ورقة البيانية ܗܘܝܐ، ܐܘܐ ܝܠܗ ܟܬܒܐ. ܐܫܘܬ ܗܘܐ ܠܢ ܐܘܐ ܕܝܠܗ ܟܬܒܐ، ܐܗܘ ܟܘܡܐ ܡܢ ܗܘ. ܐܝܐ ܚܕ، ܦܚܠܬܐ ܡܐ ܒܣ خط ܕܥܒܕܢ ܐܘܐ ܚܕ، ܐܘܐ ܬܪܝ، ܐܟܐ ܬܠܬܐ، ܐܟܐ ܐܪܒܥܐ، ܚܡܫܐ، ܐܫܬܐ. ܬܐ ܚܕ تقسيمات ܕܝܢ ܐܘܚܕܕܐ ܠܐ ܝܢܐ ܒܣܢܩܐ، ܐܚܢܝ ܠܢ ܒܝܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܐܢܐ ܠܐ ܣܢܩܐ ܚܠܝܬܐ ܝܠܗ ܓܠܘܣܝܐ. ܐܕܝܐ ܐܢ X ܗܘܝ ܣܝܦܪ، Y ܦܠܛ 3، ܡܬܘ Y ܫܘܝ 3. Y 3، ܚܕ، ܬܪܝ، ܬܠܬܐ، ܗܘܠܗ Y 3. ܐܝܐ ܝܠܗ Y 3. ܐܟܐ ܐܢ Y ܫܘܝ ܣܝܦܪ، Y ܗܘܝܐ ܣܝܦܪ، ܦܝܫܐ ܠܝ ܓܠܘܙܐ 3 X، ܓܠܘܙܐ 3 X ܫܘܝ 3. ܡܢ ܕܝܗ ܦܝܫܐ X ܫܘܝ 3 ܥܠ ܓܠܘܙܐ 3. ܘܦܝܫܐ ܠܢ ܓܠܘܙܐ 1. X ܦܠܛ ܠܗ ܓܠܘܙܐ 1. ܗܘܠܗ X ܫܘܝ ܓܠܘܙܐ 1. ܗܘܠܗ X ܫܘܝ ܓܠܘܙܐ 1. ܡܡܛܢ ܒܝܢ ܕܐܢܝ ܬܪܝ. ܡܣܛܪܐ. ܡܡܛܢ ܒܝܢ ܕܐܢܝ ܕܝܗܝ ܘܓܪܫܚ ܠܗ. ܘܓܪܫܚ ܠܗ. ܡܡܛܚ ܒܝܢ ܕܐܢܝ ܬܪܝ، ܒܣܢ ܡܣܛܪܐ ܕܝܢ، ܘܓܪܫܚ ܠܗ ܠܬܪܘܝ ܓܒܢ̈ܐ. ܐܘܐ ܦܠܛ ܠܗ ܬܪܝܨܐ ܕܝܢ ܫܡܐ ܕܝܗ، ܐܘܐ ܕ Y ܙܥܘܪ ܡܢ ܘܫܘܝ 3 X ܝܬܝܪ. ܨܦܝܝ، جواب ܗܘܠܗ ܠܐܘܐ ܓܒܐ ܕܝܗ، ܝܢ جواب ܗܘܠܗ ܠܐܘܐ ܓܒܐ؟ جواب ܐܘܐ ܒܬܪܐ ܡܛܠܐ ܠܢ، ܝܢ ܐܘܐ ܓܒܐ ܡܛܠܐ ܠܢ؟ ܒܠܟܐ ܕܐܘܐ ܓܒܐ ܡܛܠܐ ܠܢ ܕܝܠܗ ܠܐܟܐ، ܝܢ ܒܠܟܐ ܕܐܝ ܓܒܐ ܡܛܠܐ ܠܢ. ܡܐܝܟܐ ܒܝܕܥܢ؟ ܒܫܩܠܢ ܚܕ ܢܘܩܙܐ ܢܦܠ ܓܘ ܕܐܝܐ ܕܘܟܐ. ܚܕ ܢܘܩܙܐ، مثلا، 1، 3. 1، 3 ܢܦܠܐ ܓܘ ܕܐܝܐ ܦܢܝܬܐ. ܡܬܘ X 1، Y 3. ܡܬܘ X 1، Y 3. ܚܙܘ، ܦܠܛ ܦܬܓܡܐ ܬܪܝܨܐ ܝܢ ܦܠܛ ܦܬܓܡܐ ܦܘܕܐ. ܡܬܘ ܠܗ X 1، X 1، Y 3. 3 ܒܘܫ ܙܥܘܪܬܐ ܝܠܗ ܡܢ 3 ܝܬܝܪ 3. 3 ܒܘܫ ܙܥܘܪܬܐ ܝܠܗ ܡܢ 6، ܦܬܓܡܐ ܬܪܝܨܐ ܒܬ ܗܘܝܐ. ܝܥܢܝ جواب ܕܝܢ ܐܘܐ ܢܦܠܐ ܓܘ ܦܢܝܬܐ ܕܝܘܬܪܢܐ. ܢܦܠ ܓܘ ܦܢܝܬܐ ܕܝܘܬܪܢܐ، ܡܛܠܐ ܠܢ ܐܚܢܝ ܐܝܐ ܕܘܟܐ ܕܝܠܗ ܚܘܬ ܕܐܘܐ ܣܪܢܐ، ܡܛܠܐ ܠܢ. ܠܐ ܨܠܢ ܠܬܚܬ ܡܢ ܕܐܘܐ. ܐܝܐ ܩܡ ܡܛܠܐ ܠܗ ܕܐܘ ܬܪܝܨܐ. ܐܕܝܐ ܐܝܬܠܢ ܚܕ ܐܚܪܢܐ ܝܠܗ Y ܙܥܘܪ ܡܢ ܘܫܘܝ ܓܠܘܙܐ X ܝܬܝܪ 7. ܪܫܡܚ ܬܪܝܨܐ ܕܝܠܗ ܬܩܘܠܬܐ ܕܝܗ Y ܫܘܝ ܓܠܘܙܐ X ܝܬܝܪ 7، ܘܬܐ ܡܨܢ ܐܡܪܢ Y ܝܬܝܪ X ܫܘܝ 7. ܓܠܘܙܐ X ܡܫܢܝ ܠܗ ܒܬܪ ܦܝܫܐ ܠܢ ܣܝܘܡ X. ܫܩܘܠ ܐܢ X ܫܘܝ ܣܝܦܪ. ܐܢ X ܗܘܝܐ 0، Y ܦܝܫܐ ܠܝ 7. ܐܢ Y ܫܘܝ ܣܝܦܪ. ܐܢ Y ܗܘܝܐ 0، ܦܝܫܐ X ܫܘܝ 7. ܬܪܘܝ حالات، 7 ܒ7، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، 7 ܗܘܠܗ. ܐܟܐ ܫܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، 7، 7 ܗܘܠܗ. ܡܡܛܚ ܚܕ خط ܒܝܢ ܕܐܢܝ ܬܪܝ. ܚܕ خط ܒܝܢ ܕܐܢܝ ܬܪܝ. ܐܘܐ ܬܪܝܨܐ ܝܠܗ، ܐܝܐ، طب أكيد ܐܘܐ ܬܪܝܨܐ ܕܝܢ، ܐܝܓܗ ܕܫܘܝ ܠܐ ܗܘܐ ܗܘܐ ܡܢ ܕܝܗ، ܬܢܐ ܥܒܝܕ ܠܗ منقط. ܐܢ ܫܘܝ ܗܘܐ ܡܢ ܕܝܗ، ܐܝܐ ܗܘܐ ܫܩܝܠܐ ܓܘ ܣܕܪܐ ܕ11. ܒܬ ܥܒܕܚ ܠܗ خط ܬܪܝܨܐ. ܐܕܝܐ ܦܢܝܬܐ ܕܝܘܬܪܢܐ، ܫܩܘܠ ܐܝܐ ܦܢܝܬܐ، 0 0 ܡܬܘ ܠܗ ܓܘ ܕܐܘܐ. 0 0 ܡܬܘ ܠܗ ܓܘ ܕܐܘܐ. ܐܦ ܐܘܐ ܐܚܪܢܐ، ܐܢ ܫܩܠܢ ܗܘܐ 0 0 ܡܬܘ ܗܘܐ ܠܗ ܓܘ ܕܝܗ. ܚܘܪ ܦܝܫܐ ܗܘܐ ܠܢ ܡܬܘ ܠܗ ܐܟܐ 0. ܘܐܟܐ ܫܝ 0، ܦܝܫܐ 0 ܒܘܫ ܙܥܘܪܬܐ ܡܢ 3، ܦܬܓܡܐ ܬܪܝܨܐ ܝܠܗ. ܐܟܐ ܫܝ ܡܬܘ 0، 0. ܦܝܫܐ 0 ܒܘܫ ܙܥܘܪܬܐ ܡܢ 7، 0 ܒܘܫ ܙܥܘܪܬܐ ܡܢ 7 ܦܬܓܡܐ ܬܪܝܨܐ ܝܠܗ. ܝܥܢܝ ܗܘܠܗ ܐܝܐ 0 ܗܘܠܗ ܓܘ ܦܢܝܬܐ ܕܝܘܬܪܢܐ. ܡܛܠܐ ܠܢ ܐܝ ܕܘܟܐ ܕܝܠܗ ܪܫ ܚܘܬ ܕܐܘܐ خط. ܦܠܛ ܠܗ ܚܘܬ ܕܐܘܐ خط ܐܟܐ. ܘܪܫܐ ܕܐܘܐ خط ܗܠ ܐܝ ܕܘܟܐ. ܘܐܟܐ ܗܠ ܕܝܗ ܫܩܠ ܗܘܐ ܠܢ ܐܚܢܝ، ܐܝܐ ܓܝ ܒܫܝܦܐ ܡܢ جواب ܕܝܢ، ܚܘܪܘܠܝܐ ܡܢ جواب، لأنه ܦܝܫܐ خارج ܕܐܘܐ خط. ܝܥܢܝ جواب ܕܝܢ ܦܠܛ ܠܗ ܐܝܐ ܦܢܝܬܐ. ܬܘܕܢ ܒܚܕ ܐܝܐ ܦܢܝܬܐ، ܕܝܠܗ ܪܒܐ ܡܪ ܛܠܠܬܐ ܒܫܛܠܢ ܐܟܐ. ܐܝܐ ܦܢܝܬܐ ܝܡܪܚ ܠܗ ܫܡܐ ܕܝܗ ܦܢܝܬܐ ܕܝܘܬܪܢܐ. ܐܝܐ ܦܢܝܬܐ ܪܒܐ ܕܢܬܐ ܓܘ امتحان، ܐܝܐ ܦܢܝܬܐ ܝܗܒܠ ܠܗ ܠܢ. ܐܝܐ ܦܢܝܬܐ ܝܠܗ ܫܡܐ ܕܝܗ ܦܢܝܬܐ ܕܝܘܬܪܢܐ. ܐܟܐ ܒܪܩܘܒܠ 6 ܝܠܗ، ܘܐܟܐ ܒܪܩܘܒܠ 1. ܝܥܢܝ ܟܡܐ ܦܝܫܬܐ ܝܠܗ ܪܫܘܬܐ ܕܦܢܝܬܐ ܕܝܘܬܪܢܐ؟ ܚܕ ܪܫܐ ܕܦܢܝܬܐ ܕܝܘܬܪܢܐ ܠܐ ܝܠܗ ܐܘܐ ܪܫܐ، ܐܘܐ ܝܠܗ ܚܘܪ ܕܝܠܗ ܓܘ ܦܢܝܬܐ، ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ، ܐܘܐ ܐܪܒܥܐ. ܐܘܐ ܝܠܗ ܣܝܦܪ ܣܝܦܪ، ܐܘܐ ܝܠܗ ܣܝܦܪ ܒܬܠܬܐ، ܘܐܘܐ ܝܠܗ ܫܒܥܐ ܒܣܝܦܪ. ܐܘܐ ܐܡܪܝ حسب ܕرسم ܕܝܢ ܝܠܗ X 1، Y 6. ܒܣ مأكدܢ ܕܘܙ ܝܠܗ ܐܢ ܚܠܛܐ ܝܠܗ. ܡܬܢ ܓܘ ܕܐܝܐ ܬܩܘܠܬܐ، ܓܘ ܕܐܝܐ X 1، ܓܪܓ Y ܦܠܛܐ 6. ܚܕ، ܬܠܬܐ ܒܬ ܚܕ ܬܠܬܐ، ܝܬܝܪ ܬܠܬܐ ܦܝܫܐ ܐܫܬܐ، ܒܬ ܓܡܐ ܬܪܝܨܐ ܝܠܗ. ܡܬܒܚ X ܚܕ، Y ܓܪܓ ܦܠܛܐ ܐܫܬܐ. ܟܐ ܝܠܗ ܬܘܩܠܬܐ X ܚܕ، Y ܦܠܛܐ ܐܫܬܐ، ܓܠܘܙܐ ܚܘܣܝܐ ܡܫܐ ܘܦܝܫܐ ܠܝ ܐܫܬܐ، ܐܝܢܐ ܒܬ ܓܡܐ ܬܪܝܨܐ ܝܠܗ. ܚܕ ܒܐܫܬܐ، ܦܠܛ ܠܗ ܪ̈ܫܘܬܐ ܕܦܢܝܬܐ ܕܝܘܬܪܢܐ. ܪ̈ܫܘܬܐ ܕܦܢܝܬܐ ܕܝܘܬܪܢܐ ܝܠܗܝ، ܟܬܒܢ ܐܢ ܪ̈ܫܘܬܐ. ܚܕ ܡܢܝܗܝ 00، ܚܕ ܡܢܝܗܝ 03، ܚܕ ܡܢܝܗܝ ܚܕ ܒܐܫܬܐ، ܘܐܚܪܢܐ ܫܒܥܐ ܒ0. ܐܝܐ ܦܢܝܬܐ ܕܝܘܬܪܢܐ ܝܠܗ، ܘܛܠܒܐ ܠܢ ܪ̈ܫܘܬܐ ܕܦܢܝܬܐ ܕܝܘܬܪܢܐ. ܐܕܝܐ ܡܢܕܝ ܒܘܫ مهم ܐܟܐ، ܕܪܒܐ ܥܕܢܬ̈ܐ ܡܝܬܝ ܐܠܗ ܕܝܗ، ܬܚܒ ܫܘܝܘܬܐ ܕX ܘY ܕܝܗܒܠ ܐܬܐ ܕܝܘܬܪܢܐ ܕܝܗܒܠ ܠܢ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ. ܐܟܐ ܘܠܝܠܐ ܠܢ ܓܗܐ ܕܝܘܬܪܢܐ P ܫܘܝ 10X ܝܬܝܪ 16Y. ܕܐܟܝ ܒܝܕܥܚ ܐܝܡܐ ܝܠܗ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ؟ ܡܬܪܨܚ ܠܢ ܐܘܐ ܣܘܪܓܕܐ. ܐܘܐ ܣܘܪܓܕܐ ܡܬܪܨܚ ܠܗ ܠܢ. ܐܟܐ ܪ̈ܫܘܬܐ. ܪ̈ܫܘܬܐ ܝܠܗ ܚܕ ܡܢܝܗܝ 00، ܚܕ ܡܢܝܗܝ ܝܠܗ 03، ܚܕ ܡܢܝܗܝ ܝܠܗ ܚܕ ܒܐܫܬܐ، ܘܚܕ ܡܢܝܗܝ ܝܠܗ ܫܒܥܐ ܒ0. ܐܬܐ ܕܝܘܬܪܢܐ ܘܠܡܪܐ ܠܢ ܐܚܢܝ 10X ܝܬܝܪ 16Y. ܘܐܟܐ ܗܙܪ P ܟܒܐ ܦܠܛܐ. P ܫܘܝ 10X ܝܬܝܪ 16. 10X ܝܬܝܪ 16Y. 10X ܝܬܝܪ 16Y. ܟܠܝܗܝ ܒܐܘܐ ܨܘܪܬܐ ܟܬܒܢ ܠܗ ܕܠܐ ܚܠܛܚ. 10X ܝܬܝܪ 16Y. X ܐܟܐ ܝܠܗ 00. ܐܟܐ ܝܠܗ X 0 Y 3. ܐܟܐ X 1 Y 6. ܐܟܐ X 7 Y 0. ܚܙܘ جواب. ܟܠܗ ܦܠܛܐ ܠܢ ܐܟܐ 0. ܐܝܐ ܒܬ 00 ܝܠܗ ܦܝܫܐ 0 ܝܬܝܪ 48، 3 ܒܬ 16 48، ܦܝܫܐ ܠܢ جواب ܕܝܢ ܐܟܐ 48، ܐܟܐ ܓܒܐ ܠܦܠܛܐ 0. ܐܟܐ ܦܘܢܝܐ ܝܢ ܠܦܠܛܐ ܠܢ ܐܟܐ 10 ܝܬܝܪ 96، ܦܝܫܐ ܠܢ 106. ܐܟܐ ܦܠܛܐ ܠܢ 70 ܝܬܝܪ 0، ܦܝܫܐ ܠܢ 70. ܐܕܝܐ ܐܝܡܐ ܝܠܗ ܫܘܝܘܬܐ ܓܘܪܬܐ ܕP؟ ܝܠܗ ܐܝܐ ܓܘܪܬܐ، ܘܐܝܐ ܫܘܝܘܬܐ ܙܥܘܪܬܐ. ܐܝܐ ܙܥܘܪܬܐ ܝܠܗ، ܐܝܐ ܓܘܪܬܐ ܝܠܗ ܫܘܝܘܬܐ ܦܢܝܬܐ ܕܝܘܬܪܢܐ ܕܝܗܒܠ ܠܢ. ܕܐܡܪܚ ܐܢܝ ܐܬܐ ܐܝܬܠܗ ܐܬܐ ܕܝܘܬܪܢܐ أكيد ܐܝܬܠܗ ܫܘܝܘܬܐ ܓܘܪܬܐ، ܐܝܬܠܗ ܫܘܝܘܬܐ ܓܘܪܬܐ، ܐܝܟܐ ܐܝܬܠܗ ܫܘܝܘܬܐ ܓܘܪܬܐ؟ ܒܚܙܝܐ ܠܗ ܓܘ ܕܐܘܐ ܫܘܐܠܐ ܕܝܢ ܓܒܐ. ܐܝܡܢ X ܫܘܝ 1، Y ܫܘܝ 6، ܘܐܝܬܠܗ ܫܘܝܘܬܐ ܙܥܘܪܬܐ ܐܝܡܢ X ܫܘܝ 0، Y ܫܘܝ 0. ܫܘܝܘܬܐ ܓܘܪܬܐ ܘܩܝܡܐ ܕܝܗ ܝܠܗ 106، ܘܫܘܝܘܬܐ ܙܥܘܪܬܐ ܘܩܝܡܐ ܕܝܗ ܝܠܗ 0. ܪܒܐ ܥܕܢܬ̈ܐ ܓܘ ܕܗܘ ܡܠܘܐܐ ܕܝܢ ܒܝܗܒܠ ܠܢ ܐܘܐ ܣܘܪܓܕܐ، ܒܝܗܒܠ ܠܢ ܬܡ ܛܘܠܠ ܠܗ ܒܛܡܪ ܛܠܢ، ܒܝܗܒܠ ܠܢ PX، ܒܝܗܒܠ ܠܢ P ܡܘܕܝ ܫܘܝ بالنسبة ل XY. ܕܐܡܪ ܐܝܡܐ ܝܠܗ ܫܘܝܘܬܐ ܓܘܪܬܐ، ܐܢܝ ܡܬܪܨܚ ܠܗ ܐܘܐ ܣܘܪܓܕܐ ܩܕ ܝܕܥܚ ܐܝܡܐ ܝܠܗ ܫܘܝܘܬܐ ܓܘܪܬܐ، ܘܗܪ ܗܕܟ ܡܬܪܨܚ ܠܗ ܣܘܪܓܕܐ ܩܕ ܝܕܥܚ ܐܝܡܐ ܝܠܗ ܫܘܝܘܬܐ ܙܥܘܪܬܐ ܠܦܢܝܬܐ ܕܝܘܬܪܢܐ. ܕܪܫܐ، ܐܝܬܠܢ ܡܠܘܐܐ ܕܬܠܬܐ ܓܘ ܦܣܘܩܐ ܬܪܝܢܐ، ܝܠܗ ܣܕܝܪ̈ܘܝܬܐ. ܫܩܝܠܐ ܝܘܚ ܓܘ ܣܕܪܐ ܕ11 ܟܘܢܫ̈ܐ ܘܒܘܨܪܐ بالنسبة ܠܣܕܝܪ̈ܘܝܬܐ. ܐܕܝܐ ܒܫܩܠܚ ܗܢ ܕܪܫܐ ܕܬܠܬܐ ܝܠܗ ܥܘܦܦܐ ܕܣܕܝܪ̈ܘܝܬܐ. ܥܘܦܦܐ ܕܣܕܝܪ̈ܘܝܬܐ. ܨܦܝܝ. بالنسبة ܠܥܘܦܦܐ ܕܣܕܝܪ̈ܘܝܬܐ، ܗܘܐ ܠܢ ܣܕܝܪܬܐ A ܡܢ ܬܘܚܡܐ ܕM ܒܬ N، ܒܬ ܣܕܝܪܬܐ B ܗܘܝܐ ܡܢ ܬܘܚܡܐ، لازم ܗܘܝܐ ܐܟܐ N ܒܬ P. ܐܢ ܗܘܐ ܠܢ ܐܚܢܝ ܟܠ ܣܕܝܪܬܐ ܕܟܬܒܢ ܐܢܐ، مثلا A، M ܒܬ N ܡܘ ܝܠܗ ܣܘܟܠܐ ܕܝܗ؟ A ܣܘܟܠܐ ܕܝܗ ܣܕܪ̈ܐ، ܡܢܝܢܐ ܕܣܕܪ̈ܐ، ܘN ܝܠܗ ܡܢܝܢܐ ܕܥܡܘܕ̈ܐ. ܡܢܝܢܐ ܕܣܕܪ̈ܐ، ܡܢܝܢܐ ܕܥܡܘܕ̈ܐ، ܝܥܢܝ ܐܢ ܗܘܐ ܠܢ ܒܗܘ شكل، ܗܘܐ ܠܢ ܒܗܘ شكل. ܐܢܐ ܝܠܗ ܣܕܪܐ ܕܝܗ، ܘܐܢܐ ܗܘܐ ܠܢ ܥܡܘܕܐ ܕܝܗ. مثلا ܐܟܐ ܐܝܬܠܝ A ܚܕ ܒܚܕ، A ܚܕ ܒܬܪܝ، A ܚܕ ܒܬܠܬܐ. A ܬܪܝ ܒܚܕ، A ܬܪܝ ܒܬܪܝ، A ܬܪܝ ܒܬܠܬܐ، A ܬܠܬܐ ܒܚܕ، A ܬܠܬܐ ܒܬܪܝ، A ܬܠܬܐ ܒܬܠܬܐ. ܚܙܘ ܐܟܐ ܟܠ ܐܘ ܡܢܝܢܐ، ܣܕܪܐ ܩܕܡܝܐ، ܥܡܘܕܐ ܩܕܡܝܐ. ܐܘܐ ܣܕܪܐ ܩܕܡܝܐ، ܐܘܐ ܣܕܪܐ ܩܕܡܝܐ ܝܠܗ، ܣܕܪܐ ܬܪܝܢܐ، ܣܕܪܐ ܬܠܝܬܝܐ، ܥܡܘܕܐ ܩܕܡܝܐ، ܥܡܘܕܐ ܬܪܝ، ܥܡܘܕܐ ܬܠܬܐ. ܐܟܐ ܝܠܗ ܣܕܪܐ ܩܕܡܝܐ، ܥܡܘܕܐ ܩܕܡܝܐ، ܣܕܪܐ ܩܕܡܝܐ، ܥܡܘܕܐ ܬܪܝܢܐ، ܣܕܪܐ ܩܕܡܝܐ، ܥܡܘܕܐ ܬܠܝܬܝܐ. ܐܟܐ ܣܕܪܐ ܬܠܝܬܝܐ، ܥܡܘܕܐ ܩܕܡܝܐ، ܣܕܪܐ ܬܠܝܬܝܐ، ܥܡܘܕܐ ܬܪܝܢܐ، ܣܕܪܐ ܬܠܝܬܝܐ، ܥܡܘܕܐ ܬܠܝܬܝܐ. ܐܝܐ ܝܐܡܪܚ ܠܗ ܐܢܐ ܣܕܪܐ ܝܠܗ، ܘܐܢܐ ܝܐܡܪܚ ܠܗ ܥܡܘܕܐ ܝܠܗ. ܝܩܪܚ ܠܗ ܒܗܘ شكل. ܡܨܚ ܡܦܠܛܚ ܐܚܢܝ A ܒܬ B، ܐܝܬܠܢ ܚܘܬܗ ܕܐܢܐ شرط. لازم ܥܡܘܕܐ ܕܗܘ ܩܕܡܝܬܐ ܫܘܝ ܣܕܪܐ ܕܗܘ ܬܪܝܢܬܐ. إذن شرط ܐܣܣܝܐ ܩܕ ܡܨܚ ܡܦܠܛܚ ܥܘܦܦܐ ܬܪܝ ܣܕܝܪ̈ܘܝܬܐ A ܒܬ B، لازم ܥܡܘܕܐ ܕܗܘ ܩܕܡܝܬܐ ܫܘܝ ܣܕܪܐ ܕܗܘ ܬܪܝܢܬܐ. ܡܬ ܡܨܝܢܬܐ ܝܠܗ ܡܦܠܛܬܐ ܕܥܘܦܦܐ ܬܪܝ ܣܕܝܪ̈ܘܝܬܐ ܡܢ ܬܘܚܡܐ ܕM ܒܬ N ܒܣܕܝܪܬܐ ܬܪܝܢܬܐ N ܒܬ P، ܐܢ ܡܢܝܢܐ ܣܕܪ̈ܐ، ܥܡܘܕܐ ܕܗܘ ܩܕܡܝܬܐ ܫܘܝ ܡܢܝܢܐ ܣܕܪܐ ܕܗܘ ܬܪܝܢܬܐ. إذن أول ܡܢܕܝ ܕܐܡܪܢ، ܡܬ ܡܨܝܢܬܐ ܝܠܗ ܦܠܛܬܐ ܕܥܘܦܦܐ ܣܕܝܪܬܐ A ܒܬ ܣܕܝܪܬܐ B ܘܡܫܟܚܬܐ ܕA B ܐܢ ܥܡܘܕܐ A ܫܘܝ ܣܕܪܐ ܕB. ܐܢ ܥܡܘܕܐ ܕA ܫܘܝ ܣܕܪܐ ܕB، ܕܐܡܪܚ ܐܚܢܝ ܦܠܛܐ ܕܥܘܦܦܐ ܡܬ ܡܨܝܢܬܐ ܝܠܗ. ܐܝܐ أول ܡܢܕܝ، ܡܬ ܡܨܝܢܘܬܐ ܕܥܘܦܦܐ. ܬܪܝ، ܦܠܛܐ ܕܥܘܦܦܐ، ܦܠܛܐ ܕܥܘܦܦܐ ܣܕܝܪܬܐ A ܡܢ ܬܘܚܡܐ ܕM ܒܬ N ܒܬ ܣܕܝܪܬܐ B ܕܝܠܗ ܡܢ ܬܘܚܡܐ ܕ، ܐܡܪ ܗܘܐ ܠܢ لازم نفس ܣܕܪܐ ܗܘܝܐ N ܒܬ ܥܡܘܕܐ ܣܕܪܐ ܕܝܗ ܝܠܗ P. A M ܒܬ N ܒܬ B N ܒܬ P، ܦܝܫܐ ܠܢ ܣܕܝܪܬܐ ܕC ܡܢ ܡܬ ܡܨܝܢܘܬܐ ܝܠܗ ܐܝܐ ܗܐ، إذن ܦܝܫܐ ܠܢ ܡܢ ܕܗܘ ܬܘܚܡܐ ܦܝܫܐ M ܒܬ P، ܦܝܫܐ C ܡܢ ܬܘܚܡܐ ܕM ܒܬ P. ܝܥܢܝ ܡܢ ܬܘܚܡܐ ܕMN ܒܬ MP، ܦܠܛܐ ܠܝ ܣܕܝܪܬܐ ܡܢ ܬܘܚܡܐ ܕMP. ܦܠܛܐ ܣܕܝܪܬܐ ܡܢ ܬܘܚܡܐ ܕMP. ܡܬ ܡܨܝܢܘܬܐ ܝܠܗ ܐܢ ܥܡܘܕܐ ܕܗܘ ܩܕܡܝܬܐ ܫܘܝ ܣܕܪܐ ܕܬܪܝܢܬܐ. ܐܝܬܠܢ ܛܘܦܣܐ ܩܕܡܝܐ، ܩܕܡ ܦܠܛܢ ܦܠܛܐ ܕܥܘܦܦܐ ܘܕܐܢ ܦܠܛܐ ܠܗ ܦܠܛܐ ܕܥܘܦܦܐ ܕܝܢ، ܐܝܬܠܢ ܛܘܦܣܐ. ܛܘܦܣܐ ܒܐܡܪܐ ܝܠܗ، ܐܫܟܚ ܦܠܛܐ ܕܥܘܦܦܐ، ܐܫܟܚ، ܡܕܟܪ، ܡܕܟܪ ܐܢ ܦܠܛܐ ܥܘܦܦܐ ܡܬܡܨܝܢܐ ܝܢ ܠܐ. ܠܟܠ ܡܢ ܙܕܝܪ̈ܘܝܬܐ ܕܐܬܝ. ܦܠܛܐ ܥܘܦܦܐ ܡܨܢ ܦܠܛܚ ܠܗ ܝܢ ܠܐ. مثلا ܙܕܝܪܬܐ ܩܕܡܝܬܐ ܐܠܦ، ܕܐܡܪܚ ܠܗ A ܬܠܬܐ ܒܬ ܐܪܒܥܐ ܒܬ B ܐܪܒܥܐ ܒܬ ܬܠܬܐ. B، A ܬܠܬܐ ܒܬ ܐܪܒܥܐ ܒܬ B ܬܠܬܐ ܒܬ ܚܡܫܐ. ܓܡܠ، ܙܕܝܪܬܐ A ܬܪܝ ܒܬ ܚܡܫܐ ܒܬ ܙܕܝܪܬܐ B ܗܘܝܐ ܠܢ ܚܡܫܐ ܒܬ ܚܡܫܐ. ܘܗܪ ܗܕܟ ܕܠܬ، ܙܕܝܪܬܐ A ܬܪܝ ܒܚܡܫܐ، حتى ܒܬ ܠܐ ܟܬܒܢܗ، واضح ܝܠܗ ܬܠܬܐ ܒܐܪܒܥܐ ܒܬ ܗܘܝܐ. ܬܪܝ ܒܬ ܚܡܫܐ، ܐܟܐ ܐܡܪܢ ܡܢܕܪܫ ܬܪܝ ܒܬ ܚܡܫܐ ܫܬ ܗܘܝܐ، ܘܒܙܕܝܪܬܐ B ܗܘܝܐ ܠܢ ܐܚܢܝ ܬܪܝ ܒܬ ܬܪܝ. ܐܕܝܐ ܒܣ ܡܬܚܪܚ ܐܝܡܐ ܝܠܗ ܡܬܡܨܝܢܬܐ ܝܢ ܠܐ، ܘܐܢ ܝܠܗ ܡܬܡܨܝܢܘܬܐ ܡܬܚܪܚ ܬܘܚܡܐ. ܐܢ ܝܗܘܐ ܡܬܡܨܝܢܬܐ، ܡܬܚܪ ܬܘܚܡܐ ܦܘܢܝܐ، ܬܘܚܡܐ ܕܦܠܛܐ. ܒܚܙܚ عمود ܕܝܗ ܐܪܒܥܐ ܝܠܗ ܘܨܕܪܐ ܕܝܗ ܐܪܒܥܐ ܝܠܗ. ܡܕܡ ܕܝܠܗ عمود ܫܘܝ ܨܕܪܐ ܕܝܗ، ܕܐܡܪܚ ܐܢܝ ܐܝܐ ܡܬܡܨܝܢܬܐ ܝܠܗ. ܐܝܐ عمود ܕܝܗ ܐܪܒܥܐ ܝܠܗ، ܨܕܪܐ ܕܝܗ ܬܠܬܐ ܝܠܗ. ܐܪܒܥܐ ܠܐ ܫܘܝ ܬܠܬܐ، ܐܟܐ ܐܪܒܥܐ ܫܘܝ ܐܪܒܥܐ، ܐܟܐ ܐܪܒܥܐ ܠܐ ܫܘܝ ܬܠܬܐ، ܐܝܐ ܠܐ ܡܬܡܨܝܢܬܐ. ܐܟܐ عمود ܕܝܗ ܚܡܫܐ ܝܠܗ، ܨܕܪܐ ܕܝܗ ܚܡܫܐ ܝܠܗ، ܚܡܫܐ ܫܘܝ ܚܡܫܐ، ܐܝܐ ܡܬܡܨܝܢܬܐ. ܐܟܐ عمود ܕܝܗ ܚܡܫܐ ܝܠܗ، ܨܕܪܐ ܕܝܗ ܬܪܝ ܝܠܗ، عمود ܠܐ ܫܘܝ ܨܕܪܐ ܕܝܗ، ܐܝܐ ܠܐ ܡܬܡܨܝܢܬܐ. ܟܘܬ ܠܐ ܝܠܗ ܡܬܡܨܝܢܬܐ، ܟܘ ܡܢܕܝ ܦܪܩ ܠܢ ܡܢ ܐܕܝܐ. ܘܕܝܠܗ ܡܬܡܨܝܢܬܐ، ܒܟܬܒܢ ܬܘܚܡܐ ܕܦܘܢܝܐ، ܦܠܛܐ ܟܡܐ ܒܬ ܗܘܐ. ܡܬܡܨܝܢܬܐ ܘܦܠܛܐ، ܦܠܛܐ ܙܕܝܪܬܐ ܡܢ ܬܘܚܡܐ. ܦܠܛܐ ܠܢ ܡܢ ܬܘܚܡܐ، ܘܐܡܝܪ ܦܘܢܝܐ ܕܝܢ ܦܠܛ ܠܢ ܡܢ ܬܘܚܡܐ ܕMP، ܝܥܢܝ ܦܝܫܐ ܠܢ ܐܟܐ ܬܠܬܐ ܒܐܪܒܥܐ ܡܢ ܬܘܚܡܐ، ܬܠܬܐ ܒܬ ܬܠܬܐ ܐܟܐ ܦܝܫܐ ܠܢ ܓܘ ܕܐܘܐ ܫܘܐܠܐ. ܐܝܐ ܠܐ ܡܬܡܨܝܢܬܐ ܠܝܬ ܠܗ جواب. ܐܝܐ ܡܬܡܨܝܢܬܐ ܝܠܗ، ܐܝܢܐ ܦܠܛܢ ܦܠܛܐ ܡܢ ܬܘܚܡܐ. ܡܢ ܬܘܚܡܐ ܬܪܝ ܒܬ ܚܡܫܐ. ܬܪܝ ܒܬ ܚܡܫܐ. ܡܢ ܬܘܚܡܐ ܬܪܝ ܒܬ ܚܡܫܐ، ܝܥܢܝ ܬܪܝ ܨܕܪ̈ܐ ܦܝܫܝ جواب ܕܝܝ ܘܚܡܫܐ عمود̈ܐ. ܐܝܐ ܐܝܓܗ ܕܝܕܥܚ ܐܢܝ ܐܝܡܐ ܦܠܛܐ ܥܘܦܦܐ ܒܬ ܗܘܝܐ ܡܬܡܨܝܢܬܐ، ܐܝܡܐ ܠܐ ܗܘܝܐ ܡܬܡܨܝܢܬܐ. ܚܙܐ ܠܢ ܐܚܢܝ ܓܘ ܙܕܝܪܘܝܬܐ، ܡܬܡܨܝܢܘܬܐ ܝܠܗ ܦܠܛܬܐ ܕܥܘܦܦܐ ܬܪܝ ܙܕܝܪܘܝܬܐ، ܐܢ ܫܪܪܐ ܐܘܐ شرط ܐܣܣܝܐ، ܟܠ ܚܕ ܙܕܝܪܬܐ ܐܝܬܠܢ ܐܚܢܝ، ܟܠ ܚܕ ܙܕܝܪܬܐ ܕܝܗܒܠ ܠܢ A، ܐܝܬܠܢ ܙܕܝܪܬܐ ܕM، ܐܝܬܠܢ ܒܬ N، M ܐܡܪܢ ܐܚܢܝ ܝܠܗ ܨܕܪܐ، دائما M ܝܠܗ ܨܕܪܐ ܘN ܝܠܗ عمودܐ. ܩܕ ܗܘܝܐ ܡܬܡܨܝܢܬܐ ܕܦܠܛܐ ܕܥܘܦܦܐ ܕAB ܘܦܠܛܐ ܕA ܒܬ B، لازم عمود ܕܝܗ ܩܕܡܝܬܐ ܫܘܝ ܨܕܪܐ ܕܝܗ ܬܪܝܢܬܐ. عمود ܕܝܗ ܩܕܡܝܬܐ ܫܘܝ ܨܕܪܐ ܕܝܗ ܬܪܝܢܬܐ. ܐܘܐ شرط ܐܣܣܝܐ ܝܠܗ ܩܕ ܐܡܪܚ ܡܬܡܨܝܢܘܬܐ ܦܠܛܐ ܕܥܘܦܦܐ. ܦܠܛܐ ܕܥܘܦܦܐ ܕܙܕܝܪܬܐ A ܒܬ B ܘܦܠܛܐ ܕA ܒܬ B، ܐܝܓܗ ܕܗܘܝܐ ܡܬܡܨܝܢܬܐ، ܦܘܢܝܐ ܦܠܛܐ ܕܝܢ ܦܠܛܢ ܚܕ ܙܕܝܪܬܐ ܚܕܬܐ، مثلا C ܡܢ ܬܘܚܡܐ ܕM ܒܬ P، M ܒܬ P، N ܫܘܝ N، إذن جواب ܕܝܢ ܦܠܛܐ ܠܢ ܡܢ ܬܘܚܡܐ ܕM ܒܬ P. ܐܟܐ ܚܕ ܛܘܦܣܐ ܫܩܠ ܠܢ ܡܢ، ܡܘܚܙܐ ܠܢ ܓܘ ܕܐܘܐ ܛܘܦܣܐ، ܬܠܬܐ ܒܐܪܒܥܐ، ܐܪܒܥܐ ܒܬܠܬܐ ܦܠܛ ܠܗ ܦܘܢܝܐ، ܬܠܬܐ ܒܬܠܬܐ ܡܬܡܨܝܢܘܬܐ ܝܠܗ، ܒܣ ܬܠܬܐ ܒܐܪܒܥܐ، ܬܠܬܐ ܒܚܡܫܐ. ܒܚܙܝܐ ܝܘܚ ܐܚܢܝ ܐܟܐ، مع العلم ܐܟܐ ܬܠܬܐ ܒܬܠܬܐ ܝܠܗ، ܒܣ ܠܝܬ ܠܗ علاقة، ܐܢ ܐܚܢܝ عمود ܕܝܗ ܐܪܒܥܐ ܝܠܗ ܘܨܕܪܐ ܕܝܗ ܬܠܬܐ ܝܠܗ، ܐܪܒܥܐ ܠܐ ܫܘܝ ܬܠܬܐ، إذن ܠܐ ܝܠܗ ܡܬܡܨܝܢܬܐ. ܐܟܐ ܚܡܫܐ ܒܚܡܫܐ ܗܘܐ ܡܬܡܨܝܢܬܐ ܝܠܗ، ܦܠܛܐ ܦܠܛܢ ܡܢ ܬܪܝ ܒܬ ܚܡܫܐ، ܐܟܐ ܚܡܫܐ ܒܬܪܝ ܝܠܗ، ܠܐ ܝܠܗ ܫܘܝܐ، ܡܢ ܗܕܟ ܠܐ ܝܠܗ ܡܬܡܨܝܢܬܐ ܡܦܠܛܬܐ ܕܥܘܦܦܐ ܕܝܗܝ. ܐܕܝܐ ܐܚܢܝ ܦܪܩ ܠܢ ܡܢ ܕܐܘܐ ܡܬܡܨܝܢܘܬܐ ܕܥܘܦܦܐ. ܕܪܣܐ ܕܐܬܐ ܒܚܝܠܐ ܕܐܠܗܐ، ܐܘܐ ܕܐܬܐ ܦܝܫܐ ܠܢ ܕܪܫܐ ܕܚܡܫܐ. ܡܐ ܒܫܩܠܚ ܐܚܢܝ؟ ܕܐܢ ܦܠܛܚ ܠܗ ܦܠܛܐ ܥܘܦܦܐ ܕܝܗܝ، ܬܪܝ ܙܕܝܪ̈ܘܝܬܐ ܦܠܛܐ ܕܝܗܝ ܕܐܢ ܦܠܛܚ ܠܗ، ܘܡܢ ܒܬܪ ܕܐܟ ܚܙܚ ܚܝܠܐ، ܐܝܬܠܢ ܙܕܝܪܬܐ ܡܪܒܥܬܐ ܘܙܕܝܪܬܐ ܕܚܕܝܘܬܐ، ܘܚܝܠܐ ܕܙܕܝܪ̈ܘܝܬܐ ܬܝ ܡܪܒܥܬܐ ܘܬܝ ܡܩܦܙܬܐ ܕܐܢ ܦܠܛܚ ܠܗ، ܗܠ ܐܝܓܗ ܕܦܪܩܚ ܡܢ ܕܐܘܐ ܡܠܘܐܐ ܕܝܢ ܘܚܪܬܐ ܒܫܩܠܚ ܡܠܘܐܐ ܕܡܢ ܒܬܪ ܡܢܗ ܕܝܗ، ܝܠܗ ܩܠܝܒܐ ܕܙܕܝܪܬܐ. ܘܦܘܫܘܢ ܒܫܝܢܐ.